ຄລິບນີ້ກໍຂໍສົ່ງກຳລັງແຮງໃຈເນາະທຸກຄົນເນາະ ໃຫ້ທີມງານກູ້ໄພໄທ ແລະກະທີມງານກູ້ໄພລາວເນາະທຸກຄົນເນາະ ໃນພາລະກິດຊ່ວຍຄົນງານເຈັດຄົນທີ່ຕິດຢູ່ໃນຖ້ຳເນາະທຸກຄົນເນາະ. ຊ່ວງນີ້ກໍເປັນຊ່ວງໜ້າຝົນເນາະທຸກຄົນເນາະ. ໄມ່ຄິດວ່າກູ້ໄພໄທຈະທຳຂະໜາດນີ້. ຄົນລາວແຫ່ອອກມາອັດຄລິບ ແຫ່ອອກມາຄອມເມັນ ຂອບຄຸນກູ້ໄພໄທ ຂອບຄຸນນ້ຳໃຈເມືອງໄທທັງປະເທດ. ກາບສະຫວັດດີ ສຸກສະບາຍດີທ່ານຜູ້ຊົມທຸກຄົນທີ່ເຂົ້າມາຮັບຊົມຄລິບວິດີໂອເຊັ່ນເດີມເຊັ່ນເຄີຍ. ຕອນນີ້ທຸກຄົນຢູ່ທີ່ຊ່ອງທິດແສງ Channel ນັ້ນເອງ. ໃນຄລິບວິດີໂອນີ້ ທິດແສງຈະນຳພາທຸກຄົນມາເຈາະເລິກເປີດເຜີຍມຸມມອງໄວຣັລ ຄົນລາວທັງປະເທດພາກັນອອກມາແຫ່ຂອບຄຸນເມືອງໄທ ປະເທດໄທ ແຫ່ກູ້ໄພໄທ ທີ່ວ່າໃຈເຖິງ ທຳເຖິງ ຊ່ວຍປະເທດລາວ ຄົນລາວທີ່ວ່າຕິດຖ້ຳຢ່າງສຸດໃຈສຸດກຳລັງ ທັງສະບຽງອາຫານ ທັງເສຍສະຫຼະເວລາ ບອກໄດ້ເລີຍວ່າສຸດໆຈິງໆ. ໄປຮັບຊົມຄລິບວິດີໂອພ້ອມໆກັນເລີຍ.ຄລິບນີ້ກໍຂໍສົ່ງກຳລັງແຮງໃຈເນາະທຸກຄົນເນາະ ໃຫ້ທີມງານກູ້ໄພໄທ ແລະກະທີມງານກູ້ໄພລາວເນາະທຸກຄົນເນາະ ໃນພາລະກິດຊ່ວຍຄົນງານເຈັດຄົນທີ່ຕິດຢູ່ໃນຖ້ຳເນາະທຸກຄົນເນາະ. ຊ່ວງນີ້ກໍເປັນຊ່ວງໜ້າຝົນເນາະທຸກຄົນເນາະ ອຸປະສັກຫຼັກໆກໍຄືຝົນຕົກ. ครับ สวัสดีครับ ก็ภารกิจนี้ความยากลำบากมันขึ้นอยู่กับฝนครับ ตอนนี้ฝนได้ตกลงมาเพิ่มนะครับ พอฝนตกลงมาเพิ่ม ระดับน้ำในถ้ำก็เพิ่มขึ้นนะครับ ตอนที่เราลงไปนะพี่ต้านะ ก็ที่ต้องถอยออกมาเพราະວ່າລະດັບນ້ຳຂຶ້ນนะครับ ภายในถ้ำขึ้น เราเลยต้องขอຖອນຕົວອອກມາກ່ອນนะครับ. ເຫດການຫຍັງຕ່າງໆນີ້ ພີ່ໆຄົນໄທກໍຍັງຍື່ນມືເຂົ້າມາຊ່ອຍຕະຫຼອດ. ຍົກຕົວຢ່າງເນາະຄັບເນາະ ກໍຄືເຄສນີ້ເນາະຄັບ ທີ່ຄົນລາວທີ່ວ່າຕິດຢູ່ໃນຖ້ຳເຈັດຄົນເນາະຄັບເນາະ ພີ່ໆຄົນໄທ ໜ່ວຍກູ້ໄພຕ່າງໆ ກໍຍັງໄປຊ່ວຍເດ້ຄັບ. ຖ້າວ່າພີ່ໆຄົນໄທໄດ້ໄປເບິ່ງຂ່າວເບິ່ງຫຍັງກະ ທີ່ວ່າເປັນປະເດັນຢູ່ຕອນນີ້ເນາະຄັບເນາະ ທີ່ວ່າມີຄົນລາວທີ່ວ່າຕິດຢູ່ໃນຖ້ຳເນາະຄັບ ກໍຍັງມີໜ່ວຍກູ້ໄພຈາກປະເທດໄທເຂົ້າໄປຊ່ວຍ. ນີ້ແຫຼະຄັບ ຜົມຈຶ່ງເຮັດຄລິບອອກມາວ່າພີ່ໆຄົນໄທມີຄວາມໃຈດີເມດຕາ ສົມກັບວ່າເປັນບ້ານພີ່ເມືອງນ້ອງເນາະຄັບເນາະ. ທາງໄທເນາະ ເພິ່ນໄດ້ເຂົ້າມາຊ່ວຍເຫຼືອເນາະທຸກຄົນ ຢູ່ທີ່ບ້ານລ່ອງແຈ້ງ ເມືອງລ່ອງແຈ້ງ ແຂວງໄຊສົມບູນ. ກະດີໃຈເນາະ ທີ່ທາງຝັ່ງໄທເພິ່ນໄດ້ເຂົ້າມາຊ່ວຍເຫຼືອທີມງານກູ້ໄພ ທາງອັນຄຸນປອນເນາະທຸກຄົນ. ຄຸນປອນທີ່ເພິ່ນເປັນອິນຟູ ຫຼືວ່າຄົນດັງໃນປະເທດໄທເລີຍເນາະ ທີ່ເຂົ້າມາຊ່ວຍເຫຼືອທາງທີມງານເພິ່ນ. ປະເທດທີ່ຍື່ນມືເຂົ້າມາຊ່ອຍ ອັນນ່າ ບ້ານເຮົາຫັ້ນນະ ຂ້ອຍເຫັນບໍ່ວ່າແຕ່ວ່າເຫດການອັນໃດກໍ ເຫດການອັນໃດກໍຢ່າ ຊິເຈົ້າ ນ້ຳທອກນ້ຳຖ້ວມມາໄດ້ທາງໃນຫັ້ນນະ ຢູ່ບ້ານເຮົານະ ທີ່ມາຊ່ອຍກ່ອນໝູ່ຫັ້ນນະ ຂ້ອຍກໍເຫັນແຕ່ວ່າເພື່ອນບ້ານເຮົານີ້ໄດ໋ ຊິເຈົ້າ ເພື່ອນບ້ານປະເທດໄທເຮົານີ້ນະ ມາຊ່ອຍ ບໍ່ວ່າແຕ່ເຫດການອັນໃດເກີດຂຶ້ນ ກະຮູ້ສຶກຂອບໃຈເຂົາເຈົ້າໄດ໋ ເຂົາມາຊ່ອຍ ເຂົາເສຍສະຫຼະເວລາ ເຂົາເສຍສະຫຼະແຮງກາຍເຂົ້າມາ ຂອບມຸກຂອບໃຈນຳປະເທດໄທ ຊິເຈົ້າ. ເຖິງວ່າຂ້ອຍຈະເປັນຄົນລາວ ແຕ່ວ່າຂ້ອຍກໍມັກປະເທດໄທ ແລ້ວກໍ ເປັນຈັ່ງໃດທ່ານຜູ້ຊົມ ຫຼັງຈາກຮັບຊົມຄລິບວິດີໂອໄປແລ້ວ ນີ້ຄືຄລິບບາງສາກບາງຕອນທີ່ເຮົາໄດ້ແສງລວບລວມໃຫ້ທ່ານຜູ້ຊົມໄດ້ຮັບຊົມ. ກ່ອນອື່ນໝົດ ໄດ້ແສງຂໍພູດຕົງໆກັບກູ້ໄພໄທທ່ານຜູ້ຊົມ ໄມ່ວ່າຈະເປັນສະຖານະການໃດນະຄັບ ອັນນີ້ເປັນເຫດການໃນປະເທດລາວ ເຂົາເຈົ້າກໍຊ່ວຍແບບສຸດໃຈສຸດກຳລັງອີ່ຫຼີທ່ານຜູ້ຊົມ. ດັ່ງທີ່ແສງເຫັນໃນຄລິບ ສັນຫາວິທີທຸກຢ່າງ ບໍ່ວ່າຈະເປັນການບົ້ນປ່າບົ້ນພູເອີຍ ວິທີໄສຍະສາດ ຄວາມເຊື່ອຕ່າງໆ ເພື່ອໃຫ້ເປີດປ່າເປີດພູ ວິທີເທັກໂນໂລຊີ ການສະແກນພາບເອີຍ ແລະ ການວິເຄາະ ການຫາທາງແບບ ຄົນໄທນີ້ຄິດທຸກວິທີທາງທ່ານຜູ້ຊົມ ເພື່ອຊ່ວຍຜູ້ທີ່ວ່າປະສົບໄພ ຜູ້ທີ່ວ່າຕິດຖ້ຳຫັ້ນອອກມາໄດ້ເລັວທີ່ສຸດ. ແລະ ທິດແສງກໍເຫັນຄົນໄທນະຄັບ ເສຍສະຫຼະເວລາ ແລ້ວກໍໄດ້ນອນທ່ານຜູ້ຊົມ ນອນຢູ່ໜ້າຖ້ຳຫັ້ນນະທ່ານຜູ້ຊົມນະຄັບ. ຈະລົງມາຈາກຖ້ຳກໍດົນນານນະຄັບ ຕ້ອງໄດ້ນອນຢູ່ໜ້າຖ້ຳຫັ້ນ. ໂອ້ໂຫ ການກິນການຢູ່ການອາໄສຄ່ອນຂ້າງລຳບາກທ່ານຜູ້ຊົມ. ແຕ່ຄົນໄທເຂົາເຈົ້າໄມ່ຫວັ່ນໄຫວທ່ານຜູ້ຊົມນະຄັບ ເຖິງຈະລຳບາກຕ່າງໆ ຈຸດປະສົງກໍຄືເພື່ອຫາວິທີຊ່ວຍຜູ້ທີ່ວ່າຢູ່ໃນຖ້ຳອອກມາໃຫ້ໄດ້ເລັວທີ່ສຸດນະຄັບ ເພື່ອວ່າຜູ້ທີ່ວ່າຢູ່ໃນຖ້ຳເຈັດຊີວິດຫັ້ນມີຄວາມລຳບາກນີ້ ເພາະວ່າຜ່ານມາໄດ້ຫຼາຍວັນແລ້ວນະຄັບ ສະບຽງເຂົ້າປາອາຫານຫຍັງຕ່າງໆນີ້ອາດຈະໝົດແລ້ວນະຄັບ. ຈັ່ງໃດທິດແສງຂໍເປັນໜຶ່ງກຳລັງຈິດກຳລັງໃຈໃຫ້ກັບທາງຝັ່ງໄທ ທາງຝັ່ງລາວ ແລະ ຜູ້ທີ່ວ່າປະສົບໄພຢູ່ໃນຫັ້ນ ສູ້ໆ ເຂັ້ມແຂງໄວ້ນະຄັບ ເພາະວ່າທີມງານທາງກູ້ໄພໄທເມືອງໄທນີ້ກຳລັງເລັ່ງຫາວິທີໃນການທີ່ຈະເຂົ້າໄປຊ່ວຍເຫຼືອນັ້ນເອງ. ແລະ ດັ່ງໃນຄລິບວິດີໂອ ບໍ່ວ່າຈະເປັນທີມພີ່ປອນທ່ານຜູ້ຊົມ ຫຼື ທີມຂອງກູ້ໄພທາງຝັ່ງໄທຫຼາຍໜ່ວຍງານ ເຂົາເຈົ້າກໍທຳງານທ່ານຜູ້ຊົມແບບຫາມເຊົ້າຫາມຄ່ຳນະຄັບ ແບບຊຸດນີ້ຄືເລະໝົດເລີຍນະຄັບ ໂຄນຕົມຕ່າງໆນະຄັບ ເຂົ້າອອກເຂົ້າອອກເພື່ອຫາວິທີ. ນີ້ຄືການກະທຳ ນີ້ຄືສ້າງທີມງານຂອງກູ້ໄພທາງຝັ່ງໄທທ່ານຜູ້ຊົມ ທີ່ເຂົາເຈົ້າທຳເພື່ອນະຄັບ ຫຼາຍຊີວິດ ເຈັດຊີວິດທີ່ເປັນຄົນລາວ ເຂົາເຈົ້າໄມ່ຈຳແນກວ່າຄົນເປັນຄົນລາວນະຄັບ. ໃນປະເທດໄທເຂົາເຈົ້າກໍທຳຊຸດແບບນີ້ ມາໃນປະເທດລາວເຂົາເຈົ້າກໍທຳສຸດໃຈຈິງໆ. ອັນນີ້ຄືໄດ້ໃຈທິດແສງ ໄດ້ໃຈຄົນທັງປະເທດໄປເລີຍ. ກໍຄືຫຼາຍຄົນກໍໄມ່ຄິດໄມ່ຝັນວ່າ ທີມງານກູ້ໄພເມືອງໄທນີ້ຈະທຳຂະໜາດນີ້ ທ່ານຜູ້ຊົມ ແບບທຳແບບສຸດໃຈສຸດກຳລັງອີ່ຫຼີນະຄັບ. ກໍຂໍເປັນກຳລັງໃຈໃຫ້ປອດໄພໃນທຸກສະຖານະການໃນການປະຕິບັດໜ້າທີ່ນັ້ນເອງນະຄັບ. ບໍ່ວ່າຈະເປັນອຸປະກອນຕ່າງໆ ກໍຄືຄົນໄທນີ້ຂົນມານີ້ເປັນຄັນລົດທ່ານຜູ້ຊົມ ແບບວ່າຄົບເຄື່ອງເລີຍໃນອຸປະກອນນະຄັບ ມີເທົ່າໃດຈັດເຕັມມາໃຫ້ເບິດນະຄັບ. ເຂົາເຈົ້າຊ່ວຍເຫຼືອນະຄັບ ເຖິງເຂົາເຈົ້າຈະຢູ່ນະຄັບ ໃນເຂດລາວ ໃນເຂດທີ່ວ່າຖ້ຳຫັ້ນ ມັນຄ່ອນຂ້າງຈະລຳບາກເນາະ ການກິນການຢູ່ ການອາບນ້ຳ ການອີ່ຫຍັງຄ່ອນຂ້າງຈະລຳບາກທ່ານຜູ້ຊົມ. ໄດ້ນອນກາງປ່າກາງພູນະຄັບ ນອນຢູ່ໜ້າຖ້ຳເພື່ອຫາວິທີທາງນະ ການຢູ່ຄ່ອນຂ້າງຈະລຳບາກແຫຼະນະຄັບ. ແຕ່ວ່າຄົນໄທ ທີມງານກູ້ໄພປະເທດໄທນີ້ໄມ່ເຄີຍຫວັ່ນ ນີ້ກໍຄືທຳເອົາຄົນລາວທັງປະເທດນະຄັບ ອອກມາອັດຄລິບ ອອກມາແຫ່ຂອບຄຸນຂອບອົກຂອບໃຈທ່ານຜູ້ຊົມ. ເປັນປາກົດຕະການອີກຄັ້ງໜຶ່ງທີ່ວ່າຄົນລາວນີ້ຊາບຊຶ້ງນ້ຳໃຈຂອງຄົນໄທປະເທດໄທ ດັ່ງທີ່ທ່ານຜູ້ຊົມໄດ້ຮັບຊົມນະຄັບ. ມີຫຼາຍຄົນ ບໍ່ວ່າຈະເປັນຢູທູບເບີລາວ ຄົນທຳມະດາ ບໍ່ວ່າຈະເປັນທຸກຊ່ອງທາງນະຄັບ ບໍ່ວ່າຈະເປັນຊ່ອງທາງສີຟ້າ ສີຂຽວ ສີອ່ອນ ທຸກແພລດຟອມອອນລາຍ ຄືຄົນລາວນີ້ອອກມາອັດຄລິບໃຫ້ກຳລັງໃຈຄົນລາວ ໃຫ້ກຳລັງໃຈຄົນໄທ ທີ່ກຳລັງປະຕິບັດພາລະກິດໜ້າທີ່ໃນຄັ້ງນີ້. ນີ້ແຫຼະທ່ານຜູ້ຊົມນະຄັບ ເຂົາເອີ້ນວ່າບ້ານພີ່ເມືອງນ້ອງຂອງຈິງນະຄັບ. ເຫດການໃນຄັ້ງນີ້ນະຄັບ ສື່ໃຫ້ເຫັນແລ້ວນະຄັບ ວ່າປະເທດໄທ ເມືອງໄທຄືປະເທດແລກທີ່ຈະຍື່ນມືເຂົ້າມາຊ່ວຍລາວນະຄັບ. ປະເທດອື່ນໆບອກວ່າມີໄໝ? ມີນະຄັບ ແຕ່ວ່າປະເທດທີ່ວ່າມາກ່ອນໃຄກໍຄືປະເທດໄທນັ້ນເອງ ແລະ ເຂົາເຈົ້າກໍມາດ້ວຍນ້ຳໃຈ ມາດ້ວຍພະລະກຳລັງ ມາດ້ວຍເຫື່ອແຮງ ມາດ້ວຍຄວາມເສຍສະຫຼະ ແລ້ວກໍທຳງານແບບສຸດກຳລັງຈິງໆນະຄັບ. ໃນຄັ້ງນີ້ທີ່ແສງດູແລ້ວ ໂອ້ໂຫ ຄົນໄທນີ້ທຳເຖິງຈິງໆ ທ່ານຜູ້ຊົມ. ກູ້ໄພໄທນີ້ ພູດໄປເຍີະນະຄັບ ກໍຄ່ອນຂ້າງຈະນ້ຳຕາຄໍເລີຍທີດຽວທ່ານຜູ້ຊົມ. ຊາບຊຶ້ງນະຄັບ ທີ່ແສງກໍພູດມາເລື້ອຍໆວ່າ ນ້ຳໃຈປະເທດໄທ ເມືອງໄທ ຄົນໄທນີ້ ເຂົາເຈົ້ານີ້ໄມ່ນ້ອຍໜ້າໃຄ. ໃນຄັ້ງນີ້ ໂອ້ໂຫ ຊ່ວຍເຕັມທີ່ເລີຍທ່ານຜູ້ຊົມ. ເປັນຄັ້ງປະຫວັດສາດອີກຄັ້ງໜຶ່ງແຫຼະນະຄັບ ເຫດການໃນຄັ້ງນີ້ນະ ເພາະວ່າຄົນລາວທັງປະເທດນີ້ ທຸກຄົນກໍມາໂພສນະຄັບ ໃຫ້ກຳລັງໃຈເດີກູ້ໄພໄທ ສູ້ໆເດີກູ້ໄພໄທ ແລ້ວກໍໃຫ້ກຳລັງໃຈເດີຄົນລາວ ໃຫ້ກຳລັງໃຈເດີຜູ້ທີ່ວ່າປະສົບໄພຢູ່ໃນຖ້ຳເຈັດຄົນຫັ້ນນະ. ທຸກແພລດຟອມ ຄົນລາວທັງປະເທດ ທ່ານຜູ້ຊົມ ມາຮ່ວມແຮງຮ່ວມໃຈກັນ. ອັນນີ້ກໍທີ່ແສງກໍເຫັນຄວາມສາມັກຄີທາງຝັ່ງລາວນຳ ແຕ່ວ່າຮ່ວມແຮງຮ່ວມໃຈກັນ ໃນການສົ່ງກຳລັງຈິດກຳລັງໃຈນະຄັບ ໄປໃຫ້ທີມງານປະເທດໄທ ເມືອງໄທ ແລ້ວກໍແຫ່ຂອບຄຸນນະຄັບ. ຜູ້ທີ່ວ່າອັດຄລິບວິດີໂອບໍ່ໄດ້ກໍຂຽນ ເປັນຂໍ້ຄວາມໂພສລົງໄປນະຄັບ ແທັກທີມງານກູ້ໄພໄທເມືອງໄທນະຄັບ. ທຸກຄົນລອງໄປເສີດ ລອງໄປລອງດູ ທິດແສງໄມ່ໄດ້ພູດເວີເກີນຈິງນະຄັບ. ລອງໄປຄົ້ນຫາດູທ່ານຜູ້ຊົມ ຄົນລາວພູດເຖິງກູ້ໄພໄທ ຄົນລາວແຫ່ຂອບຄຸນກູ້ໄພໄທ ແລ້ວກະທຸກຄອມເມັນທີ່ວ່າຄລິບທີ່ເອົາລົງໃນເຫດການຖ້ຳຄັ້ງນີ້ ຄົນລາວຄອມເມັນ ໂອ້ໂຫ ເຍີະມາກ ຂອບຄຸນປະເທດໄທ ຂອບຄຸນນ້ຳໃຈຄົນໄທ ຂອບຄຸນກູ້ໄພໄທເດີທີ່ເຂົ້າມາຊ່ວຍເຫຼືອ ແລ້ວກໍຈະໄມ່ລືມບຸນພະຄຸນໃນຄັ້ງນີ້. ຫາກວ່າໃນເມືອງໄທ ປະເທດໄທເກີດເຫດນະຄັບ ອັກຄີໄພຕ່າງໆເອີຍນະຄັບ ເກີດເຫດທີ່ໄມ່ຄາດຄິດຂຶ້ນນະຄັບ ທີມງານທາງຝັ່ງລາວກໍຈະພ້ອມອາສາທີ່ຈະໄປຊ່ວຍເດີນະຄັບ. ຫຼາກຫຼາຍຂໍ້ຄວາມທີ່ວ່າຄົນລາວຄອມເມັນໃນໃຕ້ຄລິບວິດີໂອນະຄັບ ຈະສື່ໃຫ້ເຫັນວ່ານ້ຳໃຈນະຄັບ ຄຸນຊ່ວຍເຫຼືອຜົມ ຜົມຊ່ວຍເຫຼືອຄຸນນະຄັບ ໄປມາແບບນີ້ ຊ່າງເປັນພາບທີ່ວ່າໜ້າຮັກອົບອຸ່ນ ສົມກັບບ້ານພີ່ເມືອງນ້ອງອີ່ຫຼີນະຄັບ. ແລະ ທ້າຍທີ່ສຸດ ສຸດທ້າຍນີ້ ທິດແສງກໍຕ້ອງກາບຂອບຄຸນງາມໆນະຄັບ ອີກຄັ້ງໜຶ່ງ ທີມງານໄທ ປະເທດໄທ ນ້ຳໃຈໄທສຸດຍອດຈິງໆນະຄັບ. ຫວັງວ່າຄລິບວິດີໂອນີ້ຈະເຜີຍແຜ່ອອກໄປໃຫ້ຊາວໂລກໄດ້ຮັບຮູ້ວ່ານຳກັນ ນີ້ຄືທີມງານໄທ ນີ້ຄືນ້ຳໃຈປະເທດໄທ. ແລະ ຄລິບວິດີໂອນີ້ ທິດແສງຂໍຈົບຄລິບລົງພຽງເທົ່ານີ້ ພົບກັນໃນຄລິບວິດີໂອໜ້າ. ສຳລັບຄລິບນີ້ຂໍກ່າວຄຳວ່າ ສະບາຍດີ ສະຫວັດດີຄັບ.